ສະຫວັດດີເຈົ້າ. ນາງສາວ ສັງວານ ຊົມພູຈາ ນັກສຶກສາຫຼັກສູດປັດຊະຍາດຸດສະດີບັນດິດ ສາຂາວິຊາຄະຫະກຳມະສາດ ມະຫາວິທະຍາໄລລາຊະພັດພິບູນສົງຄາມ ຂໍນຳສະເໜີການປະກອບອາຫານໄທລືບຈາກພູມປັນຍາທ້ອງຖິ່ນຂອງກຸ່ມຊາດຕິພັນໄທລື ຈັງຫວັດລະປູນ. ສະຫວັດດີເຈົ້າ. ສະຫວັດດີເຈົ້າ. ຂ້າເຈົ້າ ມາຍຸລີ ສີໃຫຍ່ເນາະເຈົ້າ. ອາຍຸ 60 ປີພໍດີເຈົ້າ. ເປັນແມ່ບ້ານຢູ່ບ້ານເຈົ້າ. ອັນເມນູຫໍ່ໜຶ້ງເຈົ້າ, ຫໍ່ໜຶ້ງໝູ. ຂ້າເຈົ້າຮູ້ຈັກພໍ່ຈັກແມ່ມາເຈົ້າ, ແລ້ວກໍສືບທອດມາເນາະເຈົ້າ, ແລ້ວກໍມາທຳ. ມີເທດສະການອະຫຍັງອະຫຍັງກໍຫໍ່ໜຶ້ງເປັນຫຼັກເຈົ້າ. ໄປວັດເຂົ້າພາສາ ອອກພາສາ ໃຊ້ໂຕນີ້ເຈົ້າ. ກໍກຳທຳເອກະລັກຂອງຫໍ່ໜຶ້ງ ມັນກໍມີຕໍ່ສຸຂະພາບຄົນແກ່ເນາະ, ເຮົາກໍໃສ່ສະໝຸນໄພພື້ນບ້ານເນາະ, ທຸກຢ່າງເຮົາໃສ່ໄດ້. ແຕ່ວ່າເອກະລັກຂອງບ້ານເຮົາ ມັນເປັນຫໍ່ໜຶ້ງທີ່ຂອງຜູ້ເຖົ້າຄົນແກ່ໃຊ້ຕະຫຼອດ ທີ່ທຳບຸນເຈົ້າ. ກໍຫໍ່ມື້ແລງອີກ ກໍພວກໝູ່ເຈົ້າເຮົາໄປທຳບຸນວັດໄດ້ເຈົ້າ. ບາເສ ເປັນໄກ່ ເປັນກົບກໍໄດ້ ເປັນປາກໍໄດ້ ຫໍ່ໜຶ້ງໄດ້ທຸກຢ່າງ. ສາມາດພື້ນຜັກ ບັກເຂືອ ບັກແຂວງໃສ່ໄດ້, ແຕ່ຜັກກະຫຼ່ຳປີອີກໃສ່ບໍ່ໄດ້ ມັນຈະເສເຈົ້າ. ຕົ້ນປະສົມ ພິກ ແລ້ວກໍຫອມແດງ ຫອມຂາວ ຫອມແດງ ຮາກຜັກຊີ ເກືອ ຫົວແຂ້ງ ໃບມະຂູດ. ທີ່ສຳຄັນກໍຄືໝູ ທີ່ມາທຳຫໍ່ໜຶ້ງເຈົ້າ. ເອົາພິທີທຳ ໂຂກພິກແກງ ໃສ່ພິກແຫ້ງ ຫອມຂາວ ຫອມແດງ ຮາກຜັກຊີ ເກືອ ແລ້ວເອົາມາຕຳໃຫ້ລະອຽດ. ແລ້ວຊອຍໝູເປັນຊິ້ນເລັກໆ ແລ້ວກໍໃສ່ພິກແກງ ໂຊະໃຫ້ເຂົ້າກັນ. ແລ້ວເອົາມາຫໍ່. ແລ້ວກໍເອົາມາຫໍ່ ມາຫໍ່ໜຶ້ງ ເອົາມາຫໍ່ແລ້ວກໍເອົາມາກັດ ແລ້ວກໍເອົາມາໜຶ້ງ ເອົາມາໜຶ້ງອອກສັກເຄິ່ງຊົ່ວໂມງກໍໄດ້ ເພາະວ່າມັນສຸກ ມັນໄດ້ເຂົ້າເນື້ອ ມັນໄດ້ຫອມເຈົ້າ. ຫໍ່ໜຶ້ງທີ່ມັນສຸກແລ້ວກໍລົດຊາດມັນກໍຈະກົມກ່ອມ ມັນກໍອີ່ລຳ ມັນກົມກ່ອມເນາະ ມັນກໍປາກົດໄດ້ແລ້ວກໍໄດ້ທີໜຶ່ງມາລະກຳ. ຫໍ່ໜຶ້ງກໍມັນສຸກແລ້ວ ມັນຈະມີນ້ຳຄຸກຄິກໜ້ອຍ ແລ້ວມີລົດຊາດກົມກ່ອມ ບໍ່ເຜັດ ບໍ່ກິນບໍ່ໄດ້ ພໍດີ. ນີ້ກໍເຂົ້າໜຶ້ງໄດ້ທຸກມື້ເລີຍເຈົ້າ ເຊົ້າ ແລງ ຕອນກໍໄດ້ ແຕ່ເຮົາເກັບເອົາມາອຸ່ນກິນໄດ້.